ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງຂອງມີນາສາວຫຼວງພະບາງເດີທຸກຄົນເດີ. ฉันก็บ่ได้แลบ เราไม่ได้แลบขนาดนี้เนาะ ຄືແທ້ຈິງພວກເຮົາບໍ່ໄດ້ດຳປານນີ້ໃດ໋ ແຕ່ວ່າມັນເປັນທີ່ກ້ອງອະ ແບບກ້ອງມັນໂຄດທຳຮ້າຍກັນເລີຍ. ກ້ອງໄອໂຟນ ສະບາຍດີທຸກຄົນເລີຍ. ວັນນີ້ເຮົາຢູ່ກັບນ້ອງ ຕຸກຕາຄ່ະ. ນ້ອງຕຸກຕາມາຮອດເມື່ອວານນີ້ທຸກຄົນເນາະ ມື້ນີ້ກໍເລີຍວ່າຊິມາ ພາລາວໄປຢອດຢາງມາ ຢອດຢາງມາ ເກັບຜັກມາບັກຫຼາຍໆ ປ້າໂຄດມ່ວນເລີຍ. ເກັບຜັກມາ ໄດ້ບັກຫຼາຍ. ເຮົາຊິມາເຮັດນ້ຳຫວານມັນປ່າ. ນີ້ ເຄີຍເຫັນບໍ່ທຸກຄົນ? ລືມໃຫ້ເບິ່ງຕົ້ນເວີຍ ແທ້ຈິງມາເມື່ອກີ້ມັນມີຕົ້ນຂອງມັນຢູ່ນະ. ຕົ້ນຢູ່ນະຫັ້ນຫວາ? ມັນເປັນເຄືອຢູ່ເນາະ. ເຄືອເດ້ ເຄືອມັນ ຍອດມັນກິນແຊບອີກເດ້ນີ້ນະ. ແມ່ນບໍ່? ແມ່ນ ມັນຈະມີຂົນແບບນີ້ ຂົນແບບມະຍຸມະແຍະ ມະຍຸມະແຍະ. ຮາກມັນເນາະ ຮາກນ້ອຍໆນີ້. ເວລາມັກອັນນັ້ນ ເວລາມັກອັນເຮັດແໜບມັນເນາະຕຸ. ແນບຫວາ? ແໜບຄືແໜບສາລີອະນະ. ເລະ ເລື່ອງບໍ່ເລື່ອງ ເລະຫັ້ນ. ຄືເຮົາກໍໄມ່ໄດ້ຂີ້ເຫຼຂະໜາດນັ້ນນະ ຄືທຸກຄົນບໍ່ໄດ້ລ້າງໜ້າເລີຍນະ ແຄ່ພໍໄດ້ທູຕື່ນມາກິນເຂົ້າແລ້ວກໍໄປເຮັດວຽກເລີຍ. ນ້ຳກໍຍັງບໍ່ໄດ້ອາບ ບໍ່ໄດ້ເຮັດຫຍັງຈັກຢ່າງເລີຍ. ມາຈົນຕອນນີ້ຊິກິນເຂົ້າສວຍລະ. ແມ່ວ່າກັບມາບ້ານຊຸດນີ້ຄືຈ່ອຍແທ້ລູກເອີຍ. ຢູ່ຜູ້ດຽວບໍ່ຄ່ອຍໄດ້ກິນເຂົ້າອີ່ຫຼີໃດ໋. ກິນເຂົ້າບໍ່ແຊບຢູ່ຜູ້ດຽວທຸກຄົນ. ມັນກິນເຂົ້າບໍ່ແຊບ ແລ້ວກໍບໍ່ຢາກອີກເນາະ. ຢາກ ຄັນຢາກກໍ ໂອ້ຍ ສອງສາມມື້ຢາກເທື່ອໜຶ່ງ. ສອງມື້ຢາກເທື່ອໜຶ່ງ. ສອງສາມມື້ຢາກກິນເຂົ້າ ແລ້ວຈັ່ງໄດ້ໄປນັ່ງກິນໝູກະທະຜູ້ດຽວ. ອັນນັ້ນຄືຢາກກິນເຂົ້າໄດ໋ຫັ້ນ. ກໍບໍ່ໄດ້ກິນເຂົ້າ ນັ່ງກິນໝູກະທະຊື່ໆ. ຄູ່ລະ 89,000 ກີບ. ບຸບເຟແມ່ນບໍ່? ເອີ ລາວກິນອາຫານທະເລເດ້ ຊ່ຳຊິກິນ. ມີທຸກຢ່າງຫວາ? ທຸກຢ່າງເລີຍ. ຢາກກິນເດ້ເນາະ. ດຽວຖ້າໄດ້ຂຶ້ນເມືອກ່ອນເດີ. ແຕ່ຮ້ານໄອ້ເຕົາບາເບີຫັ້ນເດ. ແມ່ນຫວາ? ເອີ ເຮົາພັກກັນຢູ່ໃກ້ໆຮ້ານໄອ້ເຕົາບາເບີຫັ້ນ. ຮ້ານເຟກບຸບເຟຫັ້ນນະ ໃກ້ໆຮ້ານຫັ້ນແຫຼະ. ໂອ້ ນັ້ນແຫຼະ ມັນແຖວດຽວກັນເລີຍເທົ່ານັ້ນແຫຼະ. ຢາກກິນແບບບຸບເຟແບບຢູ່ລາວແບບຈັດເຕັມເລີຍ. ເອີ ຕ້ອງໄປມາຮ້ານນັ້ນແຫຼະ ແນະນຳເລີຍ. ເຮົາໄປກິນກັບອ້ຳສອງຄົນນະ ເບິດກະຄົນລະ ເບິດແສນ ສອງແສນໜ້ອຍໆ ເພາະວ່າຕີບລະຄົນລະແສນ ແສນກີບຫັ້ນນະ ປະມານນີ້ນະ. ດຽວຖ້າເອົາລົດຂຶ້ນມາເຊັກກ່ອນ. ເລີຍ ຫາແຜນລະ ຫາແຜນລະ. ນີ້ ອີບໄປແລ້ວກໍໄປນອນນຳເຮົາຫັ້ນລະຈ້ະ. ແມ່ນ. ໄປກິນເນາະ. ໂອ້ ສະບາຍ ນອນຕຽງກັນສາມຄົນ. ຄືນໜຶ່ງ ຄືແມ່ນ ຄືນໜຶ່ງສອງຄືນ. ເພາະວ່າລົດຈັກອັນ ເຂົາເຈົ້າຢືມໄປແລ້ວອັນ ມັນອັນນັ້ນ ມັນດຶງບໍ່ອອກ. ແມ່ນ ບໍ່ ແຕ່ມັນໝົດນີ້. ບາງຄົນຂັບບໍ່ຄືກັນແນ່ເດ. ປ້າເປົ່າອອກມາແລ້ວເປັນອັນນີ້ ດຽວໃຫ້ເບິ່ງ. ແມ່ນ ເປັນເມືອກໆນະ. ມັນຊິເມືອກໆເດ້ ເຫັນໄໝ? ຄວາມຈິງລາວທຸກຄົນ ແຕ່ວ່າເປັນຄືແບບເປື້ອນໆ. ໃຫ້ເບິ່ງສີນ້ຳກໍຮູ້. ແທ້ຈິງມັນຕ້ອງເປັນສີນີ້ທຸກຄົນ ມັນຕ້ອງເປັນສີແບບນີ້. ແຕ່ວ່າສຸກມາແລ້ວມັນເປັນສີແດງເດ. ສຸກມາເປັນສີແດງ. ປອກມາເລີຍເນາະ ປອກໜຶ່ງແດ່ ແລ້ວເຮັດນ້ຳຫວານແດ່. ເຮົາຊິເຮັດ ມື້ນີ້ຊິເຮັດຢູ່ສອງຢ່າງ ໜຶ້ງ ມາກໍເປັນສີເຫຼືອງ ກັບນ້ຳຫວານ. ແມ່ນ ເຮັດແບບໜຶ້ງກັບນ້ຳຫວານ. ຮະ? ສຸກມາມັນກໍເປັນສີເຫຼືອງບໍ່ເນາະ? ຊອຍບໍ່ເນາະ? ຕຸກຊອຍອັນນັ້ນກໍໄດ້. ແລ້ວເຮົາຊອຍ ອັນນີ້ເຮົາຊອຍຜ່າເປັນກົມໆ. ມາ ດຽວເຮົາຈະມາແບ່ງໜ້າທີ່ກັນ. ຊອຍໃສ່ເກົ້າອີ້ ເອີຍ ເກົ້າອີ້ ຄຽງ ຄຽງ ຂໍໂທດ ຂໍໂທດ. ມາ ຖ່າຍຮູບ ຖ່າຍຮູບກັນ ຖ່າຍຮູບກັນ ມາ ເຮົາປັບມຸມກ້ອງ. ຈັບ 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 ມາຖ່າຍຮູບກັນ. ນ້ອຍແຂນສົດ ໆ ແກ້ມແດງແທ້ເຮົາ. ອັນນີ້ດຽວເຮົາຊິມາແບ່ງກັນ ເພາະວ່າດຽວອັນນີ້ຊິເອົາມາຫັ່ນເປັນກ້ອນເປັນກ້ອນ ເປັນທ່ອນເປັນທ່ອນ ເພາະວ່າຊິເອົາມາເຮັດນ້ຳຫວານ. ອັນນີ້ມັນຂຸດຕັ້ງແຕ່ມື້ນັ້ນເດີທຸກຄົນ ຕັ້ງແຕ່ມື້ອັນ ມື້ຫຍັງເກາະ ມື້ໄປແປງເບ້ຍຢາງ ນັ້ນແຫຼະ ຕັ້ງແຕ່ມື້ໄປແປງເບ້ຍຢາງພຸ້ນນະ. ແຕ່ວ່າໃສ່ຕູ້ເຢັນໄວ້ ບໍ່ທັນໄດ້ເຮັດ ພໍດີນ້ອງຕຸກມາ. ເຮົາຫາກິນທຳມະຊາດໄດ໋ນີ້ ແບບໂຄດທຳມະຊາດອະ ຄືແບບບາງຄົນນະເຄີຍເຫັນແຕ່ບໍ່ຮູ້ກິນ. ແມ່ນ. ຄືມີນານີ້ເຄີຍກິນບໍ່ຢູ່ບ້ານ? ມັນອັນນີ້ຫວາ? ເຄີຍຢູ່. ໂອເຄ ຄືສ່ວນຫຼາຍແບບບາງຄົນນະ ໂອ້ ເຫັນຫຼາຍໆ ແຕ່ບໍ່ຮູ້ວິທີກິນ ບໍ່ຮູ້ ບໍ່ຄິດວ່າມັນເປັນກິນຊ້ຳ. ບາງເທື່ອກໍແບບເປັນແບບຄ້າຍໆແບບອັນ ເປັນຜັກເປັນຫຍັງຊີ້ກັນທຸກຄົນ. ພໍບໍ່ແບບນີ້ ສ່ຳນີ້ບໍ່? ສ່ຳນັ້ນກໍໄດ້. ແບບອັນ ຜັກບາງຢ່າງອັນ ຄືບາງມີນາຄືວ່າເບິ່ງຄືແບບບໍ່ເປັນກິນ ແບບເບື່ອທຸກຄົນ. ແຕ່ພໍມາລອງຊານີ້ເປັນກິນທຸກຢ່າງເລີຍຜັກນະ. ຜັກເປັນກິນທຸກຢ່າງ. ແມ່ນ ຍອມຮັບວ່າຄົນລອງຊາກິນຜັກເກັ່ງເດີ ອີ່ຫຼີໃດ໋ ຜັກຫຍັງຮູ້ເບິດ. ຜັກແບບອີ່ຫຍັງກໍເປັນກິນໝົດທຸກຢ່າງເລີຍນະ. ຈາກທີ່ແບບບໍ່ເຄີຍກິນມາ ມາຢູ່ພີ້ກໍໄດ້ຮູ້ໄດ້ເຫັນເລີຍທຸກຄົນເອີຍ. ຄັນ FC ມາລອງຊານີ້ຊິໄດ້ກິນຜັກທີ່ບໍ່ເຄີຍກິນ. ຄືເວົ້າແທ້ໆໃດ໋ ຄັນແບບມີ ສົມມຸດວ່າອະນາຄົດຂ້າງໜ້າແບບມີ FC ຊິມາບ້ານຊີ້ນະ ຄົນໄທຊິມາບ້ານ ສິ່ງແລກເລີຍທີ່ຢາກໃຫ້ແບບມາໃຊ້ຊີວິດ ຄືຕ້ອງຮັບກັບສະຖານະການວ່າບ້ານເຮົາເປັນບ້ານໆແບບນີ້. ແມ່ນ ຢາກໃຫ້ທຸກຄົນຮັບສະຖານະການມັນໄດ້ກ່ອນ ແລ້ວກະທຸກຄົນຕ້ອງຄິດວ່າ ຄືບ້ານເຮົາບໍ່ຄືບ້ານເຂົາ ວ່າມັນຕ້ອງກິນແຕກຕ່າງກັນຢູ່ແລ້ວ ໃຊ້ຊີວິດຕ້ອງຕ່າງກັນຢູ່ແລ້ວ. ເວລາທີ່ທຸກຄົນມາ ຢາກໃຫ້ທຸກຄົນໄດ້ລອງມາໃຊ້ຊີວິດ ລອງມາກິນເບິ່ງວ່າມັນເປັນຈັ່ງໃດ ວ່າການໃຊ້ຊີວິດຂອງ ເອີຍ ບ້ານໂພນມ່ວງອະຢູ່ຈັ່ງໃດ ຊິປະມານນີ້. ແມ່ນ ກໍຕ່າງກັນ ຄົນຢູ່ພີ້ກໍແບບຫາປູຫາປາ ກໍແບບຕາມນ້ຳຫ້ວຍນ້ຳຂອງຊີ້ນະ ແຕ່ວ່າຢູ່ບ້ານມີນາຫຼັກໆກໍຄືນ້ຳຂອງ. ແມ່ນ້ຳຂອງ. ແມ່ນ ປານ້ຳຂອງ. ແມ່ນ້ຳຂອງທີ່ແບບເປັນແມ່ນ້ຳທີ່ແຍກອອກມາຈາກອັນ ມັນເປັນແມ່ນ້ຳທີ່ແຍກອອກມາເນາະ ແບບ ແມ່ນ ມັນມີແບບ ເຂົາເອີ້ນວ່າໃດເກາະ ເອີ້ນວ່າໃດວະ ມັນກໍເປັນສາຍດຽວກັນກັບແມ່ນ້ຳຂອງ ແຕ່ມັນເປັນແຍກອອກມາຜ່ານຫຼວງພະບາງຊື່ໆຫັ້ນນະ ແມ່ນບໍ່? ແມ່ນ ແຕ່ມັນກໍມີອີກໝູ່ບ້ານໜຶ່ງແຫຼະຢູ່ຝັ່ງນັ້ນນະ. ເປັນໝູ່ບ້ານຂອງຊົນເຜົ່າມົ້ງ. ຊົນເຜົ່າມົ້ງ. ແລ້ວກໍອັນໝູ່ບ້ານຂອງຄົນລາວກໍມີ ເປັນບ້ານຊ່ອງ ເຂົາເຈົ້າເອີ້ນເປັນຫຍັງວ່າ ບ້ານຊ່ອງໃຕ້ຊ່ອງເໜືອຫັ້ນນະ. ແຕ່ວ່າໄດ້ຂີ່ປາກຂ້າມໄປ ແຕ່ວ່າສຳນຽງກັນວ່າເຂົາເຈົ້າຊິບໍ່ຄືຄົນຫຼວງພະບາງເດ້ ແບບມັນຄືກັບເມືອງຈອມເພັດຫັ້ນນະ. ສຳນຽງເຂົາເຈົ້າແບບເນີໆ ກໍໃນບ້ານນັ້ນນະ. ຢູ່ລາວກໍມີຫຼາຍສຳນຽງເດີ ຊິບອກໃຫ້ ບາງຄົນກໍຟັງວ່າແມ່ນຄົນລາວອີ່ຫວາ. ຄົນລາວຍັງຟັງບໍ່ເຂົ້າໃຈກັນນະ ຄິດເບິ່ງ. ເວົ້າບໍ່ເຂົ້າໃຈ ຄືວ່າ ຄືເຮົາເວົ້າອອກຄລິບຊິກັນ ທຳໄມພູດເລັວຈັງເລີຍ. ແມ່ນ ແຕ່ລະຄົນເວົ້າບໍ່ຄືກັນ. ທາງຊຳໃຕ້ຊຳເໜືອແຮ່ງເວົ້າບໍ່ເຂົ້າໃຈເລີຍ. ທຸກຄົນ ມີນາກໍພະຍາຍາມປັບອະໄລ ປັບທີ່ແບບວ່າຊິບໍ່ເວົ້າໄວນະ ແຕ່ວ່າເຮົາລືມລະເນາະ. ແບບເວລາທີ່ເວົ້າພາສາພື້ນບ້ານເຮົາ ແລ້ວເຮົາເວົ້າໄວ. ແມ່ນ ແຕ່ຄັນສົມມຸດວ່າຊິປັບລົງຊ້າໆ ກໍຄືວ່າເວົ້າຄືເປັນເນີໆ ແບບ ອັນ ຄືແບບບໍ່ອັນນັ້ນໃຈຕົວເອງຫັ້ນນະ. ເວົ້າກໍຕ້ອງແບບເວົ້າໄວໆ ທຸກຄົນເນາະ. ຜູ້ໃດທີ່ແບບໄປຫຼວງພະບາງຫັ້ນນະ ຮັກຊິຮູ້ດີທຸກຄົນເດີ ຄົນຫຼວງພະບາງເວົ້າໄວໆ. ຄັນເອົາໄປທຽບກັບໄທອັນນັ້ນ ຟັງກໍບໍ່ທັນເລີຍ. ຄືຄົນໄທເວົ້າຫັ້ນແຫຼະ ພາສາໃຕ້ແຮ່ງບໍ່ເຂົ້າໃຈເລີຍ. ແມ່ນ ເຂົາເຈົ້າເວົ້າໄວໆເນາະ. ເຈົ້າເວົ້າໄວນະ ທຸກຄົນແບບວ່າອັນທີ່ຊິບໍ່ເຂົ້າໃຈ ຍ້ອນວ່າແບບ ອັນເຮົາແບບຄົນລະພາສາກັນຊື່ໆຫັ້ນນະ. ແຕ່ຄັນວ່າ ຄັນຖ້າສົມມຸດວ່າມີນາເວົ້າ ຄັນສົມມຸດວ່າມີນາເວົ້າອັນແບບພາສາໄທ ຄັນວ່າເວົ້າໄວຊິກໍເຂົ້າໃຈຄືກັນ. ພາສາໄທຄົນລາວເຂົ້າໃຈຢູ່ ແຕ່ພໍຄົນລາວເວົ້າແລ້ວຄົນໄທບໍ່ຄ່ອຍເຂົ້າໃຈພາສາລາວ ເພາະແບບເຮົາເວົ້າພາສາພື້ນບ້ານເຮົາແລ້ວຄົນໄທແບບບໍ່ຄ່ອຍເຂົ້າໃຈ. ເຮົາເວົ້າໄວ. ເຮົາເວົ້າໄວ. ເຮົາລືມເດ້. ອັນນີ້ໄດ້ລ້າງອີກເທື່ອໜຶ່ງແລ້ວ ມັນ ແມ່ນມັນເມືອກນະ. ເມືອກ ເມືອກແບບ ເມືອກແຮງ ຄືອັນຄັນຄາກ ເມືອກຄືກົບຄືຂຽດຫັ້ນນະ. ແຕ່ວ່າກິ່ນມັນກໍທຳມະດາ ແຕ່ເຮົາມັກເດ້ ມັກມັນອັນນີ້ ມັກກັບຈິ້ມກັບນ້ຳຕານນະ ແຊບໆເລີຍ. ໂອ້ຍ ແມ່ນບໍ່ຄັນມື່ນ ເວລາມັກອັນ ມັກເຮັດແໜບ ຂະໜົມເຮັດແໜບນະ. ແມ່ນບໍ່? ບໍ່ເຄີຍເຮັດ ບໍ່ເຄີຍເຮັດ. ອັນຂູດໆໆຫັ້ນນະ ຂູດໆ ຄືເຮັດຄືສາລີເລີຍ. ແມ່ນບໍ່? ຂູດໆໆ ແລ້ວກໍເອົາ ມື້ໜ້າໄປຂູດອີກເນາະ. ອັນນີ້ເຫງົ້າດຽວກວ່ານີ້. ໂອ້ຍ ຕາຍ ໄປຂູດ ໂອ້ຍ ໄປຂູດຢູ່ໃສເກາະ? ເທື່ອດຽວ ຢູ່ອັນ ທາງອັນເດ້ ທາງໄປອັນນາຂອງຕຸຈ້ອຍຫັ້ນເດ້. ມັນມີສວນອັນຢາງຂອງອັນເຂົາເຈົ້າເຜົ່າມົ້ງຫັ້ນນະ. ທາງໄປເຮັດໃໝ່ຫັ້ນນະ. ມື້ໜ້າໄປຂູດເນາະ. ເລິກໄດ໋ນີ້ ເລິກໄດ໋ນີ້. ແມ່ນ ຢູ່ບັກເລິກ. ບອກເລີຍວ່າຢູ່ເລິກແຮງ ກວ່າຊິໄດ້ມານີ້. ແຕ່ວ່າໄຄອັນ ໄຄຕົວນີ້ມັນຢູ່ອັນ ຢູ່ຕາຝັ່ງ ແລ້ວມັນຂຸດງ່າຍ. ບໍ່ ມັນຂຶ້ນກັບສະພາບດິນເດ້ ຄັນສະພາບດິນອ່ອນນະ. ມື້ໜ້າຊວນໄປຂຸດກ່ອນ ຢາກໄປຂຸດບໍ່? ໄອ້ຕານຂຸດແມ່ນບໍ່? ແມ່ນ ໄອ້ຕານຂຸດ ຂຸດໄດ້ສັບໄປສັບມາ. ໄອ້ຕານລາວໄປແປງລົດທຸກມື້ຫວາ? ແມ່ນ ໄປແປງລົດທຸກມື້ ກຣີດຢາງນອນຕື່ນພັກຜ່ອນໄດ້ໄປກໍໄປແປງລົດ ພັກແຕ່ວັນອາທິດ ເພາະວ່າຫົວໜ້າເພິ່ນປິດຮ້ານ ໄປພັກຜ່ອນ. ກອດກັນ ເພງນີ້ບໍ່ເຈົ້າ ບໍ່ເຈົ້າເລີຍ. ຮ້ອງໄດ້ແຕ່ທ່ອນດຽວ. ອູ້ ຮ້ອງໄດ້ທຸກທ່ອນກໍວ່າໄປ ແຕ່ມັກທ່ອນຮຸກມັນຊື່ໆ ມັນດູຊຶ້ງດີ ບໍ່ໄດ້ອົກຫັກໃດ ມັກຊື່ໆ. ບາງຄົນ ໂອ້ຍ ຟັງເພງເສົ້າແທ້ ອົກຫັກບໍ່? ມັກເພງເສົ້າ ມັກຊື່ໆ. ແບບຄົນແບບ ຍັງເຄີຍເປັນແບບຄົນບໍ່ມີແຟນ ຫຼືວ່າຄົນແບບບໍ່ໄດ້ອົກຫັກຫຍັງ ແຕ່ວ່າຟັງເພງເສົ້າແລ້ວ ວ່າແຕ່ອົກຫັກ ອາລົມມັນໄດ້ຫັ້ນນະ ກໍຄືແບບເສົ້າໄປນຳ. ເສົ້າໄປນຳຊື່ໆ ຈະບໍ່ໄດ້ອົກຫັກຫຍັງເລີຍ ມັກຮ້ອງຊື່ໆ ມັກ ພໍຟັງເພງແດນ ຟັງເພງໄວກໍອາລົມກໍໄປນຳເພງໄວ. ແມ່ນ ຟັງຄຳຄົມໃຫ້ກຳລັງໃຈກໍ ໂອ້ຍ ມີເອເນຈີແລ້ວເພິ່ນ. ຊິເຮັດນັ້ນຊິເຮັດນີ້ ມາຮອດເວລາເຮັດມາອີ່ຫຼີ ນອນກ່ອນ ນອນເປັນໃຫຍ່. ທຸກຄົນ ດຽວປ້ອນດຽວຊອຍກັນເນາະ. ແມ່ນ ອູ້ຍ ເຮົາ ອັນນີ້ແບ່ງເຮັດນ້ຳຫວານ ອັນນີ້ເຮົາຊິຜ່າໆເປັນປ່ຽງ ແລ້ວເຮົາເອົາໄປໜຶ້ງ ເຮົາຊິເຮັດຢູ່ສອງຢ່າງ. ໄປ ດຽວມາຖ້າເບິ່ງກັນເດີທຸກຄົນເດີ. ໄປກ່ອນ. ປອກມັນແລ້ວໆ ທຸກຄົນ ກຽມມັນແລ້ວ. ດຽວນີ້ນ້ອງຕຸກມາດັງໄຟ ກໍຊິເຮັດຫຍັງກ່ອນແທ້? ຕົ້ມຜັກກ່ອນຄ່ະ. ຕົ້ມຜັກກ່ອນເນາະ ຕົ້ມຜັກກ່ອນ ແລ້ວຈະເຮັດນ້ຳຫວານ. ຕົ້ມຜັກກ່ອນ ແລ້ວຈະເຮັດນ້ຳຫວານ. ເຮັດນ້ຳຫວານກ່ອນຫວາ? ອໍ ລວກມັນຊິ. ລວກເອົາກ່ອນກໍໄດ້ ເພາະວ່າຜັກມັນກໍບໍ່ໄດ້ມີຫຍັງເດ ລວກເອົາໄວ້ກໍໄດ້ເດ ບໍ່? ລວກໄວ້ກໍຕ້ອງຕົ້ມສຸກໄປເດ. ຮຽບຮ້ອຍ. ວ້າວ ອັນນີ້ໃບຢາງ ໃບຢາງ. ເອີ ໜ້າຢາງ. ຂໍໂທດທີຄ່ະ ຈັກແມ່ນຫຍັງເວົ້າ ດຽວນີ້ສະຫຼັບກັນໄປສະຫຼັບກັນມາ. ແລ້ວສຸບຜັກລະເຮັດຫຍັງກິນອີກ? ຕຳບັກຫຸ່ງບໍ? ຕຳບັກຫຸ່ງເນາະ. ເນາະ. ຕຳບັກຫຸ່ງ ໂອເຄ. ຜັກກັບຕຳບັກຫຸ່ງ. ມື້ນີ້ຊິສຸບຜັກກັບຕຳບັກຫຸ່ງ. ອາຫານຍອດຮິດ ລຸກຢູ່ຫວາ? ຊິໄດ້ຜົວນຳເຂົາຢູ່ບໍ່ນໍ? ເພິ່ນວ່າດັງໄຟບໍ່ລຸກບໍ່ໄດ້ຜົວເດ້. ເດ້ ເອົາອັນກ້ອງຢາງພຸ້ນນະ. ກອດກັນ. ນ້ອງຕູ້ດັງໄຟກ່ອນທຸກຄົນ ດຽວມາກຽມໃຫ້ກັນ. ຕອນນີ້ນ້ອງລົງໝໍ້ໄປແລ້ວນະຄະ. ຄືບໍ່ເຫັນອັນນັ້ນເລີຍຫວາ? ໂອ້ ມັນໝຸ່ນໝົດເລີຍຫວາ? ອັນນັ້ນເຮົານະ. ດຽວຕົ້ມເອົາເປື່ອຍໜຶ່ງກ່ອນທຸກຄົນ. ດຽວ ເອື້ອຍວ່າອັນນັ້ນກໍບໍ່ຕ້ອງຕຸກ ເຮັດສຸບຜັກກ່ອນເນາະ ລາວຈະເຮັດອັນ ລາວຈະໜຶ້ງມັນປະໄວ້ເນາະ ເພາະວ່າຕອນນີ້ 11 ໂມງປາຍແລ້ວ. ດຽວຊິປ້ອມຫຸ່ງໄວ້ຕຳບັກຫຸ່ງນຳທຸກຄົນ. ດຽວນ້ອງຕຸກສຸບຜັກ ດຽວຕົ້ມໃຫ້ນ້ອງໄປເປື່ອຍໜຶ່ງກ່ອນ ແລ້ວດຽວມາປຸງກັນ. ໂອ້ຕາ ຊິມດູ ມັນຄືຄິ້ວໆ ບໍ? ແຊບ. ຍັງ. ຂໍໂທດນະຄະ. ແຊບບໍ່? ແຊບ ສຸດຍອດເລີຍ. ພໍລະ ພໍລະ ໃຫ້ຊິມ. ເອີ ຍັງ. ຢຸດເລ່ນໄດ້ໄໝ? ໃສ່ແຕ່ເກືອ ນ້ຳຕານກໍຍັງບໍ່ໄດ້ໃສ່ເດີ. ອີ່ຫຼີຫວາ? ກະທິກໍຍັງບໍ່ໄດ້ໃສ່. ໂອ້ໂຫ ນ້ຳຕານຢູ່ຕູ້ເຢັນ ລືມ. ໃສ່ແຕ່ເກືອລະໃຫ້ຊິມ. ລືມ. ນີ້ນ້ຳຕານຢູ່ນີ້ນະ. ຈື່ທ່າໄດ້ບໍ່? ຖ້າຂັບລົດບໍ່ຕິດ. ເອົາເອລິຈັກໜ້ອຍ ຊ່ອງແບນໄດ້ນີ້ແຫຼະ. ກະລຸນາຢ່າໃຊ້ຄວາມຮຸນແຮງ. ນ້ຳຕານຕົກເວີຍເນາະ ເນາະ. ອີແມ່ມາເປັນເລື່ອງໃໝ່ອີກອະນະ. ເອີ ມື້ນີ້ເວົ້າເລື່ອງນ້ຳຕານຢູ່ເດ້. ທຳໄມມັນເປັນແບບນີ້ທຸກຄົນເອີຍ? ເທີຍັງບໍ່ໄດ້ໃສ່ກະທິ ເທີຂໍຮ້ອງອະ. ແມ່ນ ແບບຍັງບໍ່ທັນຫອມເລີຍເນາະ. ດຽວໃສ່ກະທິໄປມັນກໍຫອມເນາະ. ແມ່ນເຈົ້າ. ກິນກະທິກໍຫອມໄປເລີຍນະຈ້າ. ໃສ່ໝົດເລີຍ. ໃສ່ໝົດເລີຍຫວາ? ຊິມເບິ່ງກ່ອນກໍໄດ້. ໃສ່ເຄິ່ງໜຶ່ງກ່ອນ. ນີ້ລະ ໃສ່ເຄິ່ງໜຶ່ງ ລອງຊິມເບິ່ງ. ແຊບເນາະ. ຍັງ. ທາງນີ້ດີກວ່າ. ມາ ກະທິເລີຍຕົວນີ້ເຫ ລອ? ແມ່ນ ໃສ່ເລີຍກໍໄດ້. ຄັນວ່າຊິປຸງເລີຍເດີ ໃສ່ເລີຍກໍໄດ້. ບໍ່ໄດ້ຊິ ບໍ່ໄດ້ປຸງບໍ່? ຍັງບໍ່ສຸກຫວາມັນ? ມັນຊິສຸກຈັ່ງປຸງຫວາ? ວ່າມັນສຸກກໍຖືວ່າ. ເອີ ບໍ່ແມ່ນຊິສຸກຈັ່ງໃສ່ຫວາ? ບໍ່ ໃສ່ເລີຍກໍໄດ້. ນີ້ ມັກກິນອັນນີ້ນະ ມັກຍໍກິນຫຼິ້ນເລີຍນະ. ນີ້ຫວາ? ແຊບນະ. ມັນເປັນມັນຫອມດີ. ແຊບບໍ່? ແມ່ນວ່າກິນແນວເພິ່ນບໍ່ກິນອີກແມ່ນວ່າ. ວ້າວ ນີ້ ໂອ້ ມາຍກອດ ເໝືອນມະພ້າວເລີຍ. ເອົາ ມັນກໍມະພ້າວເດ້. ມະພ້າວ ແທ່ນ ຫອມ ສະກັດມາຈາກມະພ້າວແກ່. ມະພ້າວທີ່ເຂົາມັດໃສ່ຫຼັງລົດ ແລ້ວລາກເລີຍແມ່ນບໍ່ລະ? ເອີ້ນພ້າວແກ່ແມ່ນບໍ່? ໂຢ້. ຄົນລະແກ່. ອ່ະ ນ້ຳຟົດບໍ່ ໂອ້ ນ້ຳພໍດີສ່ຳນີ້ເນາະ ນ້ຳເນາະ. ໄມ່ໜ້ອຍໄມ່ຫຼາຍ ແລ້ວກໍໄມ່ຫຼາຍ ແລ້ວກໍໄມ່ໜ້ອຍ. ທີແລກເຮົານຶກວ່າສາຄູ ເຮົານຶກວ່ານີ້ໃສ່ຕອນຄ້າງຄົນແລກ ໆ. ໃສ່ຄວັນແລ້ວ ຈະໄດ້ມັນບໍ່ຫອມ ຕ້ອງຖ້າມັນອອກ ຕ້ອງຖ້າມັນອອກຄວັນກ່ອນ ອອກຄວັນ. ບໍ່ແມ່ນນ້ຳມັນຮ້ອນໂພດ ມັນເປັນກ້ອນເລີຍ. ມັນຊິເປັນກ້ອນອະ. ນ້ຳມັນຮ້ອນໂພດເດ້ ຄົນໆໄປເລື້ອຍໆ ມັນຫາກັນ ຫາກເປັນກ້ອນຢູ່ຫັ້ນແຫຼະ ມັນຫາກເຊົາ. ນ້ຳມັນຮ້ອນເດ້ ລະທໍ່ລົງເຮົາລະບໍ່ຄົນພ້ອມເດ້ ທໍ່ລົງລະກອງໄວ້ເດ້. ຊິມເລີຍມື້ນີ້ນະ ມັນກະແຊບກວ່າ ຍຳໆປຸດໆເລີຍ. ຊິມດູວ່າມັນສຸກແລ້ວ ເພາະວ່າໄຟມັນແຮງເດ້. ເພາະເຮົາກໍຕົ້ມເຕີບແລ້ວກໍມັນເນາະ. ປະມານ 20 ນາທີ 20 ນາທີ. ແຊບບໍ່? ຍັງ ໃຫ້ຊິມກ່ອນຊິ. ມືດບໍ່? ຖ້າຈັ່ງໃດກໍໄດ້ໃຫ້ດັງໂມ. ໃຊ່ ຖ້າຈັ່ງໃດກໍໄດ້ໃຫ້ດັງໂມ. ແຊບບໍ່? ຫວານ. ມັນເດ້. ສຸກແລ້ວແມ່ນບໍ່ມັນ? ແມ່ນບໍ່? ມັນຄືຄິ້ວອະ. ແລ້ວຄິດວ່າມັນຄືຄິ້ວມັນ. ຕອນດົມ ຕອນອາຍອອກດົມກິ່ນຄິ້ວ. ໂອ້ຍ ເປົ່ານຳແຮງວ່າ. ສຸກລະມັນ ແຕ່ວ່າມັນຂິວນະ ມັນຕັ້ງຂິວນະ. ຮ້ອນ. ສຽງໃຜຮ້ອງໃຜບໍ່? ກະຖິນຕິ. ແຊບບໍ່? ສຸກແລ້ວເນາະ ເບິ່ງທ່າທາງ ປົງເລີຍ. ແຕ່ແມ່ນມັນຄືຂິວອະ ຄືໄດ້ກິ່ນຂິວໆ ມັນ ຕັ້ງເປັນມັນຂຶ້ນມາ. ມັນຫວານແລ້ວບໍ່? ເຮົາຊິມເບິ່ງແມ. ບໍ່ກິນດອກ. ບໍ່ ເຮົາຊິຊິມ. ຊິມອີກໄດ້ບໍ່? ຕັກກິນຊັ້ນ ໂຕະຖ້ວຍມາຕັກ ເອົາຕັກແລ້ວກິນເລີຍ ໃນຖ້ວຍອີ່ໜໍ່ຄັນ. ແຊບລະ ໂອເຄ ປົງເລີຍ ດຽວເຮັດຊຸບຜັກຕໍ່ເນາະ. ແມ່ນ ມາປົງຊະ. ໄປ ຕັດຕອງໃຫ້ຫຍັງ? ເອີ ໄອ້ບຸດເອີຍ ຂໍຕອງໜ່ອຍເດີ. ຕັດຕອງທຳໄມ? ເອົາໄປຮອງ ຮອງໜຶ້ງນະວະ. ໂອ້ ແດດຮ້ອນຂະໜາດທຸກຄົນເອີຍເນາະ ແດດຮ້ອນ ຮ້ອນ. ຕົວມົດອັນນີ້ກັດ. ແມ່ນາງປານີເອີຍ ລູກຂໍຕອງໜ່ອຍເດີ. ບໍ່ໃຫ້ ຈະຕ້ອງໄປໃສ່ໝາກ ມັນ ມັນ ຂອງພວກມັນ. ໂອ້ ເກັບທາກ ນີ້ໄງ ມັນຕົ້ນ ປິ່ນກ່ອນ ໄຂ່ນີ້ ແຈ້ງແຮງບໍ່? ຜ່າເອົາລວງໃດ? ຫຼືຜ່າໃສ່ກໍໄດ້. ລວງນີ້ກະ ໜຶ້ງທຸກຄົນ ນີ້ບໍ່? ແມ່ນ ໜຶ້ງແລ້ວຕຳຄືຊິຄັກເນາະ ຕຳ ຕຳ ຕຳໃຫ້ມັນເປັນໜຽວໆ ແລ້ວປັ່ນ ປັ່ນແລ້ວກິນນະ. ວ່າ ບໍ່ ແມ່ນ ໜຶ້ງແລ້ວມາຕຳ ປັ່ນໜຽວຈັ່ງກິນ. ໃສ່ນ້ຳຕານນຳບໍ່? ຊິແຊບໃສ່ບໍ່? ໃສ່ນ້ຳຕານ ແລ້ວກະໃສ່ເກືອໜ້ອຍໜຶ່ງ ຕຳ ຕຳ. ນີ້ຖ້າມັກປະມານນີ້ນະ ເປັນແຄຣອດ ອ່ອນໆດີ ມັນຈະເນື້ອບໍ່ແໜ້ນຄືມັນຕົ້ນ ເປັນພ້ອຍໆເນາະ ນີ້ເນາະ. ເນື້ອມັນຈະແຊບກ່ອນ ອັນນີ້ບໍ່ຜ່າກໍໄດ້ ເປັນຕາແຊບດີ. ຫຼາຍເດ້ນີ້ນະ ສ່ຳກັບເຮັດນ້ຳຫວານເລີຍກ່ອນນີ້. ນ້ຳຫວານຫຼາຍກ່ອນ ແມ່ນບໍ່? ນີ້ ອັນນີ້ນະອ່ອນໆ ພໍດີອ່ອນໆ ເປັນແຊບ ຮຽບຮ້ອຍ. ດຽວຊຸບຜັກແລ້ວແລ້ວຈັ່ງອັນນັ້ນທຸກຄົນເນາະ. ເຮັດຊຸບຜັກແລ້ວ ແລ້ວກໍກິນເຂົ້າ ຊຸບຜັກແລ້ວ ແລ້ວກໍ ແມ່ຄູນອອກໄປຫາແມ່ຈັນ ບໍ່ຮູ້ໄປຫຍັງ ຖາມວ່າໄປຫຍັງ ໄປທຸລະ ໄປທຸລະອັນ ສົ່ງ ກໍເລີຍບໍ່ຮູ້ທຸລະຫຍັງ ແລ້ວເຕັງຕ້ອງສືບໃຫ້ໄດ້ວ່າຄືທຸລະຫຍັງ. ຮູ້ຈັກວ່າຄຳຊາຍບໍ່ແມ່ຄູນວະ? ຮະ? ຮູ້ຈັກຄຳຊາຍບໍ່ແມ່ຄູນວະ? ຄຳຊາຍຫຍັງ? ຄືເສືອກນະ ຄືເສືອກ. ໄປ ກຽມໃຫ້ທຸກຄົນ ຄື ຕົ້ມລວກຜັກແລ້ວແມ່ນບໍ່ນີ້? ວ້າຍ ຫຼາຍ ຂອງນ້ອງຕຸກເຮັດເບິດເລີຍແມ່ນບໍ່? ປ້າ ຍັງຜັກອັນນັ້ນອີກ ຍັງຜັກກູດອີກ ຄືຫຼາຍແທ້ບັດນີ້. ຜັກກູດຫັ້ນບໍ່ໄດ້ຊ້ອມເລີຍແມ່ນບໍ່? ລົງແຊງຊິເລີຍແມ່ນບໍ່? ຜັກກູດລົງຊິເລີຍເນາະ. ເອົາ ນີ້ຄືເປັນຈັ່ງຊີ້ ຂອງ ໂອ້ ງາມເວີຍ ເບິ່ງໄປເບິ່ງມາກໍຄືຕົວບົງເນາະ. ນີ້ອັນຄອດໆ ນີ້ນະ ຄືບົງກືນະ. ນີ້ແຫຼະທຳມະຊາດ. ມາແລ້ວ ນ້ຳຕຸກລວກຜັກກັບຄົນລະກັນ ສຸກແປັບດຽວດອກ ສຸກຜັກກັບຄົນມັນບໍ່ໄດ້ຍາກ. ເຊື່ອ ແປັບດຽວເລີຍ. ນີ້ ຕອນນີ້ກຳລັງຊິກຽມ ອີ່ຫຍັງເກາະ ຕຳບັກເຜັດ ຖົ່ວກະທຽມ ກຽມເຮັດສຸກຜັກ. ອັນໂຕເຫັນອັນສະໜາມຫວາ ເດ້ ເອີ້ນບັງຕູວ່າໄປເກັບເຫັດສະໜຸນຢູ່ຫັ້ນນະ ຫຼາຍໆ. ບໍ່ໄດ້ໄປເກັບ ຢູ່ຂ້າງນະ ອີ່ແມ່ນີ້ນະ ເດ້ ໂຕນີ້ນີ້ເດ້ ແປະຕຽງຫັ້ນນະ. ຫອມແທ້ ຫອມບົວເນາະ. ເຊື່ອ ຕຳສຸກຜັກ ສຸກຜັກນີ້ແບບບານໆແຮງ. ອັນນີ້ກຽມຕຳບັກຫຸ່ງ ແຕ່ວ່າດຽວໄປຊື້ແປ້ງນົວກ່ອນ ແປ້ງນົວໝົດ. ຮ້ອນ. ເມື່ອກີ້ສຽງໃຜຮ້ອງຄະ? ສຽງໂຕງົວຄ່ະ. ຄົນຜູ້ຍິງຄືອື່ນເຈັບ ໂອ້ຍເຈັບ ເຮົາເຈັບ ແບບງົວຈົນຕົກໃຈອະ. ຮູ້ເລີຍວ່າແມ່ນຄົນອັນ ເປັນຄົນບ້ານໃດ. ໂອ້ຍ ໂອ້ຍ ເຫັນເດ້ ມື້ນັ້ນຫຼິ້ນຕິກຕັອກແບບກຳລັງແບບຕຳມາເຖິງ ກໍຈະຮຸບປາກເຂົາແລ້ວແລ່ນໄປນະ ເອົາມາຫຼິ້ນອະ ໄປຫອຍວັນອື່ນເນາະ. ຮະ? ໄປຫອຍ ແລ່ນໄປຮ້ອງຢູ່ ເອີ້ນຈັ່ງເຂົ້າມາແມ່ນບໍ່? ແຕ່ວ່າອີ່ແມ່ກຳລັງນອນຢູ່ ແບບເຫັນອີ່ແມ່ກຳລັງນອນຢູ່ ແບບປົກເຈົ້າ ຄ່ອຍເຮັດເນາະ ຄ່ອຍເຮັດ. ເຄີຍເບິ່ງບໍ່? ເອີ ນັ້ນແຫຼະ ເຄີຍເບິ່ງແຕ່ກາຕູນ. ຮະ? ເວລາມັນເຈັບ ມັນແລ່ນເອົາໄປຮ້ອງຢູ່ ອັນກາຕູນນີ້ວ່າ ອັນ Tom and Jerry ຫັ້ນນະ ໂຕໝາຫັ້ນນະ. ໂຕນັ້ນກວດເອົາໜີບຕີນມັນ ມັນແລ່ນຂຶ້ນພູ ແລ້ວກໍໄປຮ້ອງເທິງພູ. ຢ້ານ ອັນນີ້ຄົນໄດ້ນີ້ ຢ້ານເຈົ້ານາຍໄດ້ຍິນ. ພໍດີນ້ຳຕານໂທມາທຸກຄົນ ຊິມາ ເຂົ້າມາກິນເຂົ້າຢູ່ເຮືອນ. ອີ່ແມ່ຊິມາບໍ່ຈ້ະນີ້? ໂອ້ ໝາກເຜັດຕິຊັ້ນ. ພ້ອມກັນຕິບໍ່? ຫັນກ້ອງໄປ ຫັນກ້ອງໄປ ຫາລອຍຢອກ. ບໍ່ເຫັນກໍ ວ່າ ເຫັນແຕ່ເທິງ. ຫຍັບເລີຍ. ຕຳໃສ່ໝາກເຜັດ ຫົວຫອມ ກະທຽມ. ຈີ່ທຸກຄົນ ມີໃບຂີງໃສ່ ຈີ່ຫອມເນາະ ໃບຂີງອ່ອນເນາະ. ແມ່ນ ມັກໃສ່ໃບຂີງອະ ອີ່ຫຍັງກະຢ່າ ມັກໃສ່ໃບຂີງ. ຂີງອ່ອນຫອມ. ຂ້ອຍໃສ່ໃບຂີງ ຂ້ອຍໃສ່ໃບຂີງ ເກີດມາ ຮ້ອນອະ ໜ້າຕາບໍ່ໄດ້ລ້າງແຕ່ເຊົ້າພຸ້ນ. ນ້ຳບໍ່ໄດ້ອາບ ຄົນແບບ ນ້ຳບໍ່ໄດ້ອາບ ນ້ຳບໍ່ໄດ້ລ້າງ ບໍ່ໄດ້ແຕະນ້ຳເລີຍນະ ແຕະແຕ່ມືນະ. ແມ່ນ ຮ້ອນແຮງ ແລະແຮງລຸກໄປກຣີດຢາງແຕ່ດຶກ ຍັງບໍ່ທັນໄດ້ອາບນ້ຳຕອນນີ້ນະ ຮູ້ສຶກເໝັນຂີ້ເຕົ່າຕົວເອງ. ເວົ້າໄປ ບໍ່ໄດ້ເໝັນນະ. ບໍ່ໄດ້ເໝັນ ກໍເໝັນໜ້ອຍໜຶ່ງ ມີກິ່ນໜ້ອຍໜຶ່ງ ຕຸໆ ກິ່ນຕຸໆ ເຮົາງົງເນາະ ແບບວ່າເວລາທີ່ແບບຄົນມີກິ່ນໂຕຫັ້ນເນາະ ຄົນແບບມີກິ່ນໂຕ ແບບເຂົາເຈົ້າບໍ່ໄດ້ກິ່ນຕົວເອງເນາະ. ແຕ່ຄົນຂ້າງໆ ເອີ ແມ່ນ ແຕ່ຄົນຂ້າງໆຊິຕາຍນະ. ເວົ້າເລື່ອງສຳລັບຄົນທີ່ມີກິ່ນໂຕທຸກຄົນເນາະ ມີນານີ້ບໍ່ວ່າຊິໄປໃສກະຢ່າ ຄັນວ່າແບບເລີ່ມມີເຫື່ອອອກໜຶ່ງ ເລີ່ມເຊັກກິ່ນຕົວເອງລະ ເລີ່ມເຊັກກິ່ນຕົວເອງລະວ່າມີກິ່ນບໍ່ ຖ້າໝູມີກິ່ນບໍ່ ມີກິ່ນບໍ່. ຕອນເຮົາ 14 15 ເຮົາກໍມີກິ່ນໂຕແຮງໃດ໋ ແຕ່ວ່າພໍມື້ໃຫຍ່ມາລະ ມັນກໍ ເຮົາອາບນ້ຳຮັກສາ ແມ່ນ ຮັກສາຕົວເອງ ມັນກໍບໍ່ ເຮົາຮູ້ຮັກສາຄວາມສະອາດ ຕອນຍັງນ້ອຍຫັ້ນແຮງບໍ່ວ່າແຫຼະ ນຸ່ງສິ້ນໄປໂຮງຮຽນຫັ້ນນະ ສິ້ນເອື້ອຍທຸກໂຕ ບໍ່ມີມາຂໍ້ເກາະຈັກຂໍ້ເລີຍ ເໜັບຫົວເອົາ. ຫາວະ ສິ້ນເອື້ອຍນະ ເຮົາມີທຸກຂໍ້ເຮົາຕັດເອົາເດ້ ຕັດແລ້ວກໍເກາະໃສ່ເລີຍ. ແຊບເນາະ ນ້ອງຕຸກເນາະ ບໍ່ເຄີຍກິນຈັກເທື່ອກໍຜັກອັນນີ້ ບໍ່ຮູ້ວ່າມັນເປັນລົດຊາດຈັ່ງໃດ. ເອີ ເຮົາລະບ້ານນອກມາກເລີຍນະ ແບບ ບໍ່ແມ່ນວ່າອັນຊິເປັນແບບໃນເມືອງຫຼືວ່າຫຍັງໃດທຸກຄົນ ແບບວ່າ ຄືບໍ່ເຄີຍ ກໍບໍ່ເຄີຍ ແມ່ນແບບອັນຢູ່ບ້ານມີນາຫັ້ນນະ ແບບ ເອົາງ່າຍຄືແບບອັນ ອີ່ແມ່ແມ່ຕູ້ເພິ່ນບໍ່ເຄີຍພາກິນຊຸບຜັກຈັ່ງຊີ້ນະ ແບບທາງນັ້ນເຂົາເຈົ້າສ່ວນຫຼາຍກິນແບບເປັນຊີ້ນໝູ ຊີ້ນເອີຍ ກິນປູກິນປາຈັ່ງຊີ້ທຸກຄົນ. ແບບບໍ່ຄ່ອຍນິຍົມກິນພວກນີ້ ແລ້ວກໍເປັນກິນ ເປັນໜໍ່ໄມ້ໃຫ້ກິນ ເປັນແກງໜໍ່ໝອກໜໍ່ໄມ້ຈັ່ງຊີ້ນະ ຢູ່ບ້ານນິຍົມກິນແບບນັ້ນ. ສ່ວນຫຼາຍຊຸບຜັກໄປຢູ່ນຳແບບແມ່ຍ່າບໍ ໄປຢູ່ນຳແບບແມ່ຕູ້ບໍຊີ້ນະ ແມ່ເຖົ້າຊີ້ນະ ເພິ່ນບໍ່ເຄີຍເຮັດໃຫ້ກິນຈັກເທື່ອນະ. ກິນແຕ່ຕຳບັກຫຸ່ງອັນດັບໜຶ່ງເລີຍ. ກິນຕັ້ງແຕ່ນ້ອຍມາຈົນແບບ ຈົນໃຫຍ່ມາຈົນແບບເປັນພະຍາດນະທຸກຄົນເລີຍ ຄົນມັນກິນບັກຫຸ່ງຫຼາຍ. ຕຳບັກຫຸ່ງຫຼາຍບໍ່ດີ. ຜູ້ຍິງກິນຕຳບັກຫຸ່ງຫຼາຍບໍ່ດີ ຕ້ອງມົດລູກ ມົດລູກນະ. ຫອມປາແດກເຮີ້ຍ. ວ່າ ຖ່າຍສົ່ງອວດໃຫ້ອຸຄຳກ່ອນ. ເຄັມເບິ່ງກ່ອນເດີ. ເຮົາເຊື່ອເລີຍວ່າຕ້ອງເຄັມ. ນ້ຳປາແດກຫຼືວ່ານ້ຳອັນນັ້ນ? ນ້ຳແນ່ ນ້ຳປາແດກນະ ເພາະເຮົາໃສ່ນ້ຳປາແດກຫຼາຍ. ຜັກອັນນັ້ນ ຄືເປັນຕາແຊບແທ້. ຜັກກູດນີ້ມັນບໍ່ຄ່ອຍສຸກດີປານໃດເນາະ. ຍັງບໍ່ຫຍອບ ຍັງບໍ່ຫຍອບ. ມາ. ມັນກອບຂະໜາດ. ຄືວ່າຈາງເລີຍຫວາ? ຈາງ. ບໍ່ໄດ້ຫວາ? ບໍ່ນົວ. ແປ້ງນົວ ເບິ່ງຄຳເວົ້າຫັ້ນ ເຮົາແປ້ງນົວໃສ່ໜ້ອຍດຽວເດ້ ເອົາມາ. ເຕີມປາແດກປາຮ້າລົງໄປ ເຄັມບາດນີ້. ໜ້ອຍດຽວນີ້ນະ ແຫວ່ປາແດກ. ເຮັດຫຍັງກໍຢ່າທຸກຄົນ ຫ້າມເຄັມເດັດຂາດ ເພາະວ່າຄັນເຄັມແລ້ວມັນແກ້ຍາກ. ແມ່ນ ເຮັດຫຍັງຕ້ອງເຮັດຈາງໄວ້ກ່ອນ. ແມ່ນ. ໂອ້ຍ ໃສ່ເບິດເລີຍຊະ. ໝົດເລີຍກໍໄດ້ ເຮົາຈະໄປຊື້ໃໝ່. ຜົງວິເສດນະຄະ ທຳອາຫານທຸກຢ່າງ ຖ້າຂາດອັນນີ້ໄປຄືບໍ່ແຊບເລີຍ ສຳລັບມີນາເດີ ສຳລັບຄົນອື່ນບໍ່ຮູ້. ໂອ້ຍ ໂອ້ ຄົບເກືອບພ້ອມ ແຊບເນາະ. ເຮົາເພິ່ນມັກກິນຈາງ ອ້າຍຕານກໍເພິ່ນມັກກິນເຄັມ. ນ້ຳຕານຫັ້ນສຸດຍອດອັນດັບໜຶ່ງໃນຄວາມກິນເຄັມ ແລ້ວ ເຮົາມັກກິນອັນຈືດໆຈາງໆ ກິນເຄັມໆ ແລ້ວກໍແບບສົ້ມຫັ້ນນະ ສົ້ມເຄັມໆ ສົ້ມໆຫັ້ນນະ. ໄດ້ລະ ດຽວ ຕົວນີ້ແຊບແລ້ວບັດນີ້ມາ. ຜັກນີ້ນະແຊບກວ່ານະ ມັນຄ່ອຍດີ. ໃຫ້ລະ ໂອເຄ ດຽວໄປຊື້ແປ້ງນົວຕຳບັກຫຸ່ງທຸກຄົນ. ນີ້ນະ ແມ່ຄູນນະ ແມ່ຄູນມາແລ້ວເດ້ ທຸກຄົນເດີ. ຕຳບັກຫຸ່ງ ເຮົາກໍຈະໃສ່ນ້ຳປາ ປາເມື່ອຍເນາະ ນ້ຳປາ ໃສ່ນ້ຳປາເມື່ອຍລົງໄປ ໃສ່ນ້ຳປາເມື່ອຍລົງໄປ ເຮົາໃສ່ນ້ຳປາເມື່ອຍລົງໄປ ແລ້ວເຮົາກໍຈະໃສ່ເປັນມະນາວ ມະນາວ ໝາກປ່ຽວ ໝາກສົ້ມ ໝາກປ່ຽວລົງໄປນະ. ວ້າວ ເຮົາກໍຈະມີຄວາມເຄັມເລັກນ້ອຍໃນການປະສົມປະສານຂອງມະນາວລົງໄປ. ວ້າວ ປານພາເຮັດອາຫານ. ຮະ? ປານພາເຮັດອາຫານ. ໃສ່ລົງໄປພໍປະມານນະຄະທຸກຄົນ. ຈາກນັ້ນນະຄະ ເຮົາກໍຈະ ມີນ້ຳຂີ້ມືໄປໜ້ອຍ ນ້ຳຂີ້ມືສ່ວນເຄັມທີ່ມັນອາດຈະເປັນສ່ວນເກີນ ເອີຍ ພູດຜິດຄຳ ອາດຈະເປັນສ່ວນອະລ່ອຍຂອງມື້ນີ້ຂອງເຮົານະຄະ. ຈາກນັ້ນເຮົາກໍຈະໃສ່ເປັນເສັ້ນມະລະກໍນະຄະ ທີ່ເຮົາໄດ້ທຳການ ຢູ່ກຸງເທບເປັນສ່ວນມາກຄ່ະ ໝາກຫຸ່ງ ຢູ່ກຸງເທບເປັນສ່ວນມາກ. ອັນນີ້ຄືໝາກຫຸ່ງນະຄະ ຕຳຄຸເລຄຸເລໃຫ້ເຂົ້າກັນນະຄະ ເທີ ໃສ່ ຍ່າງຄ່ະເທີ. ວ້າວ ອະລ່ອຍໃຫ້ 6 ສົກກະປົກໃຫ້ 10 ໄປເລີຍຄ່ະ. ທຳໄມເທີທຳໜ້າຢ່າງນັ້ນນະ? ໂອເຄ ຫາກະເຂົ້າຫ້ອງນ້ຳແລ້ວກະລ້າງມືເມື່ອກີ້ນີ້. ເອົາເຫຼີ ໄມ່ເປັນໄລ ເຮົາກິນດ້ວຍກັນ ເຮົາຍັງໄມ່ໄດ້ກິນສັກຄຳເລີຍນະ. ຊິມຊິ ຊິມຈົນອີ່ມນະ ຊິມແຕ່ເທື່ອນີ້. ຈາງບໍ່? ຈາງ ນົວ ປາແດກ ນົວແລ້ວ ສົ້ມແລ້ວ ຄືບໍ່ຄ່ອຍສົ້ມເນາະ. ໄດ້ແລ້ວນະ ສົ້ມໆ ລະ ໃສ່ມະຂ່າເທີ. ອະລ່ອຍຈົນໄດ້ອົມເລັບມືໄວ້. ໂອ້ຍ ຕິດເລັບເດ້. ໂອເຄ ໄດ້ລະ. ວ້າວ ໝາກເຜັດຖືກຮ້ອນມືເລີຍ ເປັນຊີ້ນີ້ບໍ່? ມີບໍ່ ເມື່ອກີ້ນີ້ນະ ນະຄະ ບໍ່ມີ ບໍ່ໄດ້ ບໍ່ໄດ້ ເຮົາກິນເຂົ້າ ເອົາອັນນີ້ ອັນໄທມັນ ນີ້ ດຽວຜັກກິນດອກໃສ່ເນາະ ເຊຫວານຈຽບ. ສະກິນມາໃສ່ ເບິ່ງຊຸດຜັກເຮົາວ່າແວ່ງໃຫ້ອີ່ແມ່. ວ້າວ ໂອ້ມາຍກອດ ເປັນພວກຄົນຈີນແລ້ວອັນນີ້ ວ້າຍ ເບຍເປັນພວກຄົນຈີນ. ກິນນ້ຳມັນອີ່ມ ອີ່ມນ້ຳ ຕອນມາຢາກກິນເຂົ້າ ກິນເຂົ້າ ກິນນ້ຳເຊີອີ່ມນ້ຳ. ອ້າວ ກ້ອງກໍມີຫາຍແລ້ວ ຄວາມສົດຄືເລີດມາກ. ດຽວເຮົາຈະມາ ເປັນເຮົາກິນຫວານນ້ອຍ ເຫັນແບບໜ້າຕາບໍ່ໄດ້ລ້າງແຕ່ເຊົ້ານະ ແຂ້ວບໍ່ໄດ້ຖູ ຄິດເບິ່ງ ອັນຄັນເໝັນໆ ໜ້ອຍໜຶ່ງກໍເໝັນປາກເຮົານີ້ແຫຼະ. ດຽວຊິມໃຫ້ເບິ່ງ ດຽວລອງຊິມສຸກຜັກໃຫ້ເບິ່ງເດີ. ໃຊ້ມືເດີທຸກຄົນເດີ ເຮົາບໍ່ໄດ້ແບບໃຊ້ອັນນັ້ນ ເຮົາຈະໃຊ້ມື. ບາງຄົນໄປຫາໜໍ່ ອັນເຂົາໄປ ມື້ເຊົ້າເຂົາໄປເກັບຫອຍ ຫອຍໃສ ເຂົາຕຸທີ ບໍ່ແລ ຫອຍນີ້ກາງທົ່ງໄຮ່ທົ່ງນາລະ ແມ່ນບໍ່? ໄດ້ບໍ່? ແມ່ເບິ່ງກົງຜູ້ໃດກໍເຂົາໄປກັນມາ ແລ້ວກໍຕຸຈ້ອຍເຫັນຫາໜໍ່ ອັນໝ່ອງເຮົາໄປເວົ້າ ມັນເຫັນມັນປອກໜໍ່ ໄດ້ບໍ່? ໄດ້ ບໍ່ ບໍ່ໃຫ້ຄົນເລີຍ ເລີຍເກີນ ບໍ່ຍອມຮັບຕົວເອງເລີຍ ໄດ້ບໍ່? ເບິ່ງໜ້າເຂົາກໍພໍປານນັ້ນລະນະ ຕາຄຸມຕາໄປຕຳດາ. ເກີດມາເປັນໄທໂພນມ່ວງນີ້ນະ ຄັນຄືແມ່ນີ້ຂາວສ່ຳນີ້ນີ້ຖືວ່າສຸດໆ ແລ້ວໄດ໋ ບ້ານໂພນມ່ວງເຮົາ. ຜູ້ໃດຂາວໆ ແລ້ວເຫັນມາເບິ່ງແມ່ລູກ ເບິ່ງແມ່ມີນາ ດຳເບິດແລ້ວ ດຳເບິດ ບໍ່ໄດ້ມາຢູ່ໂພນມ່ວງ ມີແຕ່ເປັນໄທໂພນມ່ວງໝົດ. ໜ້າຮູ້ສຶກວ່າດຳຂຶ້ນ ດຳ ເປັນດຳນ້ຳແດງ ແມ່ນ ເປັນດຳນ້ຳ ບໍ່ນ້ຳ ແມ່ນ ເປັນດຳນ້ຳ. ຄລິບນີ້ບໍ່ແມ່ນນ້ອງຕຸກຕາ ນ້ອງຕຸກຕາ ທຳໄມຢູ່ຈ້ອງຕົວເອງ ທຳໄມສວຍຈັງ ສວຍຈັງ. ບໍ່ ມັນເປັນນຳກ້ອງໄອໂຟນ ໄອໂຟນມັນດຳອີ່ຫຼີແຫຼະ ດຳຄັກກ້ອງນີ້ນະ ຄືຫຼາຍຂະໜາດເນາະ ທັງໆ ທີ່ແບບພວກເຮົາກໍພາຄືແບບບໍ່ໄດ້ດຳປານນັ້ນຫັ້ນນະ ແຕ່ລະຄົນນະ. ໜ້າແຫ້ງຂາວ ຢາກຊິໄຫ້ ນອກຈາກໄດ້ມີໜ້າອັນ ປາກຈົນແລບ ບໍ່ໄດ້ລ້າງໜ້າ. ເອົາປຽບທຽບຄືພໍ່ໂຕຫັ້ນ ບັກຂາວໆນະ ມາຢູ່ໂພນມ່ວງກໍເປັນໄທໂພນມ່ວງ. ຄືໄອ້ໂຕ້ຍເຫັນບໍ່? ໄອ້ໂຕ້ຍດຳ ໄອ້ໂຕ້ຍ ໄອ້ໂຕ້ຍແຮ່ງດຳຄັກ ປ່ຽນສີເລີຍໄອ້ໂຕ້ຍ. ກັບອັນເອື້ອຍອູຄຳບໍ່? ເອື້ອຍອູຄຳກໍຄືກັນກັບໂຕຫັ້ນແຫຼະ ຢູ່ວຽງຈັນ ບັກຂາວໆ ມາດຽວນີ້ເຫັນ ດຳ ແມ່ນວ່າອັນອາບນ້ຳປະປາເລີຍເດ້ຢູ່. ແມ່ຄັນໄປຢູ່ວຽງຈັນທິດໜຶ່ງນີ້ ແມ່ກໍຮູ້ສຶກເລີຍວ່າແມ່ຂາວ. ບັກໂອໂຕ້ກໍຍັງດຳ. ໂອໂຕ້ກໍຍັງ ໂອໂຕ້ຫັ້ນເນາະ ຕະກີ້ນະ ແຮ່ງຂາວ ດຽວນີ້ມັນແລ ມັນເລາະຫຼາຍ ເລາະຫຼາຍ ໜ້າກໍເປັນສິວ ເລາະຫຼາຍ. ເອົາລຸກ ຄືເປັນບ່າວໂຕຫັ້ນ. ເຈົ້າຄ່ະ ຕັ້ງກ້ອງຄ່ະ. ໜ້າເຂົາ ໜ້າເປັນມົດ ໜ້າເປັນມົດ. ທີ່ວ່າໜ້າບໍ່ເປັນແລ້ວ ຫວານ ເປັນຫຍັງ? ດຳ ສີຂຸ້ນໂພດ ສີຂີ້ມືຕິ. ເມື່ອຄືນນີ້ໂຄດເສຍຄວາມຮູ້ສຶກເລີຍ. ໃຜ? ແມ່ນະ ຝົນກໍ ຕັ້ງໃຈໄປຈົກຢາງບໍ່? ຕັ້ງໃຈໄປຈົກຢາງໃຫ້ພໍ່ ແບບຕັດໆ ເນັ້ນໆ ເນື້ອໆ ໄດ້ຈັກໜ້ອຍ. ຝົນກໍຊິຝົນແຮງ ຕັ້ງແຕ່ຢູ່ພີ້ກໍບອກໄປ ໂອ້ ຄິດຮອດບ່ອນນອນເດ້ ຄິດຮອດບ່ອນນອນຫອມໆ ຄິດຮອດນຸ່ມໆ. ເປັນແຂງບໍ່ນອນນະ? ໄປນອນກັບພໍ່ ແຂງອັນເດີ ປູຜ້າຫົ່ມນອນ ແລະ ບ່ອນຕົວແມວຫັ້ນ ອ້ອຍເຍາະຫັ້ນ. ເຫຼືອໃຈເດ້ ເຫຼືອໃຈ ເບິ່ງນອນກັບພໍ່. ພໍ່ແມວ ບ້ານແມວນອນນະ ແມ່ອອກໄປແລ້ວຝົນຕົກໄປ ຊິກັບມາກໍບອກ ໂອ້ ກັບມາໄດ້ ຍັງຖາມເພື່ອນຢູ່ ຖາມເພື່ອນ ມາເກືອຂີ້ຕົມເນາະ. ຢາກອອກໄປເບິ່ງເຈົ້າ ມັນວ່າບໍ່ຄົນມັນສຸກເນາະ. ບໍ່ໄດ້ຄົນ ນອນຢູ່ໃສກໍບໍ່ມີຄວາມສຸກສະບາຍຫັ້ນລະ. ນອນຢູ່ນາກໍວ່າຊິຈົກຂີ້ຢາງໃຫ້ພໍ່ ໂອ້ ມັນເສຍໝົດເດ້ ເສຍບັນຍາກາດນະ. ຜູ້ໃດວ່າເໝັນ ມັນຍັງຕົກອີກແລ້ວນີ້ ຝົນເອົາແທ້ເອົາວ່າ ຫາກັນເອົາມາກິນ ອັນນັ້ນຈົນບໍ່ຢາກອອກເລີຍ. ຄັນເປີດນ້ຳຂັງຊັ້ນ ຕ້ອງເປີດເດີ ເປັນປູເລີຍ. ຄັນບໍ່ເປີດ ເປີດໄວ້ ມື້ແລງມາເຢັນ ແຕ່ເຮົາມາເປີດໃສ່ມື້ແລງມາຕຽມ. ເຂົາພະຍາຍາມໜາວແມ່ນປັກເຢັນເລີຍນ້ຳຂັງ. ໂດຍ ພະຍາຍາມໜາວເຢັນ ນ້ຳໄດ້ອັນນີ້ ທີ່ເປີດມາປັກເຢັນ. ມື້ແລງຊອກຊື້ປາກົດມາແກງໃສ່ຜັກເນົ່າ. ຄຸນງອງຫວາ? ປາກົດ ປາກົດ ກົງກັນຂ້າມ ຟັງທີ່ເປັນປາກຸນງອງ ປາກົດງອງມາແກງຜັກເນົ່າ. ແມ່ປ້າຈັນບອກໃຫ້ໄປເກັບຜັກອັນ ຜັກບວບ ຜັກບວບເຕັມ ບັກນ້ຳ ບັກນ້ຳ ບັກຟັກ ບັກນ້ຳ ຜັກບວບ ຫຼາຍໆ. ເອົາ ມັນເລີຍເປື້ອນ. ຈັກໂມງຕອນນີ້? ງົວໃຫ້ເພີ່ມເມື່ອຄືນນີ້ ສົ່ງໄປ ສົ່ງ 1 ໂມງຍັງ. ຕ້ອງໄປຈ້າງ 5 ໂມງ 2 ໂມງເຄິ່ງ ຕ້ອງໄປ. ຄຽດໄດ້ເຮົາ ເຮົາເວົ້າວ່າ ບໍ່ແມ່ນ ຄຽດຢູ່ບໍ່? ຄຽດໄດ້ເຮົາວ່າ ເຮົາເວົ້າວ່າ ແຕ່ແທ້ຈິງກໍເກີດບໍ່ແມ່ນນ້ອງເອື້ອຍ ບໍ່ແມ່ນລູກອີ່ພໍ່ອີ່ແມ່ອີກ. ຄຽດ ຄຽດ ຄຽດມາ ສະຫຼຸບເກີດບໍ່ແມ່ນລູກໃຜຊັ້ນນະ. ສະຫຼຸບເກີດແມ່ນລູກໃຜ? ເອີ ມັນຄຽດ ມັນກໍຄຽດເນາະ ໄອ້ຕາມາໜຶ່ງກໍຄຽດ ຕະຫຼອດ ໄປຮັບຕາ ຂຶ້ນລົດນຳກັນ ຈະວ່າເມື່ອຍຈະຄຽດໃຫ້ ໄປຊິຂໍຕົວລາໄປກ່ອນເດີ ມື້ນີ້ນ້ອງຕຸກໂຊຝີມື ສຸດຮັກ ລືມໄປວ່າໃຫ້ຄລິບ ກໍຄືສຸດຮັກ ຜັກເນາະ ເນາະ ບັກໃຫຍ່ເນາະ. ພູດ ເຂົ້າ ເມື່ອ ມັນຢາກ ຕົວຢ່າງພໍ່ບຸນ ພາໄປເກັບໄວ້ ແມ່ນ ເບິ່ງຊ່ອງຕູ້ທຸກຄົນຕອນເກັບມັນກໍແຊບ ກໍແຊບ ພາໄປເກັບໝາ ເກັບໄປເຊົາ ອູ້ແທ້ອູ້ວ່າ ອູ້ແທ້ອູ້ວ່າ